ຈັງຫວັດອຸບົນລາຊະທານີ ປູກຈິດສຳນຶກ ສ້າງເຍົາວະຊົນ ສ້າງຖານຮາກໃນການພັດທະນາສູ່ສັງຄົມຄາບອນຕ່ຳ, ປັບຕົວຕໍ່ສະຖານະການໂລກຮ້ອນ ແລະ ການປ່ຽນແປງສະພາບພູມິອາກາດ ສູ່ເປົ້າໝາຍເນັດຊີໂຣ. ທີ່ໂຮງຮຽນເບັນຈະມາມະຫາລາດ ຈັງຫວັດອຸບົນລາຊະທານີ ໄດ້ມີການຈັດກິດຈະກຳໃນໂຄງການສ້າງເຍົາວະຊົນປູກຈິດສຳນຶກ ເພື່ອເປັນຖານໃນການພັດທະນາສູ່ສັງຄົມຄາບອນຕ່ຳ ປະຈຳປີ 2568 ໂດຍມີວ່າທີ່ຮ້ອຍຕີ ກໍລະກົດ ປະເສີດວົງ ຮອງຜູ້ວ່າລາຊະການຈັງຫວັດອຸບົນລາຊະທານີ ເປັນປະທານ. ສຳລັບກິດຈະກຳດັ່ງກ່າວ ສຳນັກງານພັດທະນາ ຂໍອະໄພຄັບ ສຳນັກງານຊັບພະຍາກອນທຳມະຊາດ ແລະ ສິ່ງແວດລ້ອມ ຈັງຫວັດອຸບົນລາຊະທານີ ໄດ້ຮ່ວມກັບພາຄີເຄືອຂ່າຍ ຮ່ວມກັນຈັດຂຶ້ນເພື່ອປູກຈິດສຳນຶກໃຫ້ເຍົາວະຊົນ ຊຶ່ງເປັນຮາກຖານສຳຄັນ ແລະ ເປັນຫົວໃຈໃນການພັດທະນາປະເທດໃນອະນາຄົດ ໄດ້ຮັບຮູ້ສະຖານະການການປ່ຽນແປງສະພາວະພູມິອາກາດທີ່ເກີດຂຶ້ນ ຊຶ່ງມີສາເຫດມາຈາກປັດໄຈຫຼັກທີ່ສຳຄັນ ກໍຄື ການໃຊ້ຊັບພະຍາກອນທຳມະຊາດ ແລະ ສິ່ງແວດລ້ອມຂອງມະນຸດນີ້ຢ່າງບໍ່ສົມດຸນ, ເຮັດໃຫ້ເກີດກາດເຮືອນກະຈົກ, ກໍ່ໃຫ້ເກີດບັນຫາຜົນກະທົບຕໍ່ລະບົບນິເວດທົ່ວໂລກ, ສ້າງຄວາມຮ່ວມມືໃນການລົດຄາບອນກາດເຮືອນກະຈົກ ແລະ ກະປັບໂຕໃນການດຳລົງຊີວິດໃໝ່ທີ່ໃສ່ໃຈຄວາມເປັນມິດກັບສິ່ງແວດລ້ອມ ສູ່ສັງຄົມເສດຖະກິດຄາບອນຕ່ຳ ແລະ ຈາກສະຖານະການປັດຈຸບັນ ເພື່ອໃຫ້ບັນລຸເປົ້າໝາຍເນັດຊີໂຣ.